መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ፣ ለእግል ዮም ድሉይ ለህለ አክባር እግል ልትቀደም ቱ። ናይ ዮም አክባር ለቃሪ እግልኩም አሚነ ሀይሌ፣ ከሰልፍ ክሉ አርእስ አክባር። ዮም እበ ገብአ ብሑሳት ሐምስ ምዋጥን ቫይረስ ኮሮና ክምሰል ረክበዮም ተአከደ። ውዛረት ሐርስ እት ራቀቦት ርዝቅ ብቅል ለተትናየት ነሻጣት ክምሰል አግዴት ሸርሐት። ሙስተሽፈ ነቅፈ እት አድመኖት ዓፍየት እም ወጅና ዶር ውቅል ተአገዴ ህሌት። ሕኩመት አርጀንቲና ካፍፍ ለዐለ መንዕ ሐረካት ወመትረያም እብ ሐዲስ አስበተቱ። እዳረት ርኢስ ጆ ባይደን ዲበ ሸኬቶም ሰብ ሰልጠት ወሸሪከት ሩስያ መንዕ ሐዲስ ቀረረት። ርኢስ ውዘራእ ጃፓን ዮሺሂዶ ሱጋ ማለ 15 አብሪል መዲነት ዋሽንግተን አተ። ከገድም ሓይሳም ሙተቅብለትነ ምነ አርእስ አክባር እት ተፋሲሉ። ሐብሬ ምን ውዛረት ዓፍየት። ዮም 16 አብሪል ዲብ መራክዝ ክልኩል አቅሊም ምግብ ወግብለት እበ ገብአ ብሑሳት፣ ሐምስ ምዋጥን ኮሮና ቫይረስ ክምሰል ረክበዮም ተአከደ። ህቶም ዲብ አርበዕ በህለት ዲብ አርበዕ ዲብ አስመረ ወኦሮት ዲብ ዐዲ ኳላ አቅሊም ግብለት ክልኩላም ለጸንሐው ቶም። እሊ ክእነ ዲብ እንቱ፣ ዲብ እስብዳልያት አቅሊም ቅብለት በሐር ቀያሕ መራዐየት ዓፍየት ገብእ እሎም ለጸንሐው ሰማን ምዋጥኒን እንዴ ሐየው ትሳርሐው። እብ አሳስ እሊ፣ ብዝሔ ለኮሮና ቫይረስ ለረክበዮም ምዋጥኒን እስክ እለ 3491 ባጽሕ ህለ። 3288 እንዴ ሐየው ለትሳርሐው፣ 10 እብ ሞት ለትፈንተው፣ 193 ህዬ ዲብ እስብዳልያት ሐን መራዐየት ለህለው ቶም። ውዛረት ዓፍየት ዮም 16 አብሪል ሰነት 2021። ውዛረት ሐርስ ዲብ መራቀበት ርዝቅ ብቅል ለለአትናይት ወራታት ሰርገለት። ተፋሲሉ ምን ዓሻ ዑስማን። ውዛረት ሐርስ እብ ገበይ ፈሬዕ ከደማት ቃኑን ወመራቀበት ዲብ ሐልፈየ ሰኔታት ዲብ መራቀበት ርዝቅ ብቅል ለለአትናይት ወራታት ክም ሰርገለት ሐበረት። ለፈሬዕ ምን ሰነት 2003 እንደ አንበተ ዲብ መራቀበት ክልኩል ብቅል፣ ኬሚካላት ሐርስ ወባቃዐት ወአድሓን ዘሪእ ወራታት ፋይሕ ክም ሰርገላ መስኡል ፈሬዕ ርዝቅ ብቅል አሰይድ ስዒድ ኑረዲን ሸርሐ። ለፈሬዕ ምን ሰነት 2003 እንደ አንበተ ዲብ መራቀበት ወክልኩል ብቅል፣ ኬሚካላት ሐርስ ወበቃዐት ወአድሓን ዘሪእ ወራታት ፋይሕ ክም ሰርገላ መስኡል ፈሬዕ መራቀበት ርዝቅ ብቅል አሰይድ ስዒድ ኑረዲን ሸርሐ። ውዛረት ሐርስ ዲብ አርወሐት አዳም ወሔዋናት እተ ክምሰልሁመ ዲብ ድዋር መሻክል ዴራይ እግል ልሰብብ ለቀድር ለዐላ ምን መደት እስትዕማር እንደ አንበታ ዲብ ክለ ወጠን ክዙን ለጸንሐ ሐድ 400 ቶን ናይ መትናፋዕ ዕለቱ ለሐልፈት ድድ ባልዒን አስማም ወአላት እብ ደማን ለበ ገበይ ክምሰል ሸነከ እንደ ሐበረ አሰይድ ስዒድ፣ ለ365 ቶን ምን እሊ እድንያይት ደረጀት እበ ዐቅበት ገበይ ዲብ ብሪጣንያ ክምሰል ሸነከ፣ ለናይ ጀመዕ ወሸነኮት ወራታት ህዬ ለአተላለ ክም ሀለ አብርሀ። ፈህም ሸዐብ ዲብ እዳረት ራትዐት ወመትናፋዕ ድድ ባልዒን አስማም እግል ልዕቤ አትፋዝዖት ወፍዕል ለተለ ተእሂል ክም ተሀየበ እንደ አፍሀመ፣ እብ ፍንቲት ዲብ ፊራሮ መዳፍዐት አንበጣ ሰብ መቅደረት ሐረስቶት ወአንፋር ቅዋት ድፋዕ ደሐኖም ወደሐን ድዋሮም እግል ልዕቀቦ መሓደራት ወመራቀበት ደሐን ለከምክም ወራታት ክም ሰርገለ ሐበረ። እብ ሰበብ መትናፋዕ ድድ ባልዒን አስማም እግል ልሳድፍ ለቀድር ክስሔ ፈርያት ሐርስ እብ ዓመት፣ ክስሔ ሐምለ ወፈዋክህ እብ ፍንቲት እግል ራቀቦት ርሒብ ናይ ደሐን ወሸነኮት ወራታት ክም ሰርገለ ለሸርሐ አሰይድ ስዒድ፣ ዲበ ሐልፈየ ሰኖታት ቅሩብ ለሸነካ እብ ድድ ባልዒን አስማም ለከስሐ ዝያድ 860 ኩንታል ክምሰል መሰል ሸርሐ። እት ደንጎበ አሰይድ ስዒድ እብ ብሑስ ሐርስ ለፈረ ዘሪእ ወጂብ ዲብ መትናፍዐት ሐረስቶት እንዴ ኢልትወዘዕ መራቀበት በቃዐት ክምሰል ገብእ ቱ፣ ዲብ ሐረስቶት ሐቆ ትወዘዐመ በቃዐቱ እንዴ ዐቅበ ገይስ ክምሰል ሀላ እግል ልትአከድ፣ ክል ሰነት መራቀበት ገብእ ቱ ክምሰል ህሌት እንዴ ሐበራ፣ ብቅል ወፍገሪቱ እተ ክምሰልሁመ ባልዒን ወሕማማት ዲብ ዐድ እግል ኢልእቴ፣ ዲብ ሚናት ወመከረይ ጠያራት መራቀበት ክምሰል ገብእ፣ ምን ወክድ ዲብ ወክድ ህዬ ፍገሪት ትትረከብ ምኑ ክም ህሌት አፍሀማ። እስብዳልየት ናቅፋ ዲብ አድመኖት ደሐን እም ወጅና እብ ዓመት ዓፍየት እም ወጅና ህዬ እብ ፍንቲት ዶር ዐቢ ትቀድም ህሌት። መስኡል ለእስብዳልየት አሰይድ ምሕረተአብ አስገዶም፣ መታብዐት ቀደም ወግረ ወሊድ፣ ክዳማት ውላደት ፍድይት ወመታብዐት ዓፍየት ምን 5 ሰነት ለዐማሮም አጀኒት፣ ሳርዮት ለልዐዴ ወለኢልዐዴ ሕማማት፣ እተ ክምሰልሁመ ምክር ሰብ ምህነት ለከምክም ክዳማት ክምሰል ልትሀየብ እንዴ ሐበረ፣ ክዳማት እግል ልትወሰክ በራምጅ ክምሰል ሀለ ሸርሐ። እተ እስብዳልየት በዐል መቅደረት ውላደት ነርስ ዐብዱረሕማን መሐመድ ሳልሕ እብ ጀህቱ፣ ዲብ ድዋራት ረዩም ለነብረ ዐመሲ ለተትሐዜ መታብዐት ዲብ ገብእ እለን፣ ዲብ እስብዳልየት እግል ልትፈረጀ ለትዳለ እለን መርከዝ ዲብ ዐቦት ዕልብለ እብ መታብዐት ሰብ መቅደረት ለልትፈረጀ እማት ዶር ክምሰል ቡ ሐበረ። ነዳፈት ድዋር ዓፍየት ስካን ምን ሕማማት ዐደዮ እት አድመኖት ዶር ዐቢ ክምሰል በ እንዴ ሐበረ ህዬ፣ እትሊ መጃል እሊ እኩድ ለህለ ሄራር እግል ልትሐፈዝ ክሎም ስካን መሻረከቶም እግል ለአደቅቦ ትላከ። እት እዳረት ደዋይሕ ምዴርየት ናቅፋ ለህለያ ስስ መአሰሳት ዓፍየትመ፣ ሙዋጥኒን ምን ቅሩብ አሳሲ ክዳማት እግል ልርከቦ ወዲብ እስብዳልያት ናቅፋ ለዐለ ጨቅጥ ዲብ አቅለሎት ለልትሐመድ ዶር ቀድመ ክምሰል ህለያ ተአመረ። ለዐለ እሎም መሕገዝ ማይ ሲቶ ሐል ምን ረክበ መናበረቶም መርሀዮ ክምሰል ረክበት ስካን እዳረት ደዋይሕ ኢትገንሬ ምዴርየት አቁርደት ሐበረው። ዒን ማይ ዲብ ከርብ ክድመት ክም ንዝምት ረክቦ ክም ኢጸንሐው፣ እብ ሰበቡ ህዬ ምን ሕሊል ባርካ ነዳፈቱ ለኢተአከደት ማይ እግል ልስተው ልትቀሰቦ ክምሰል ዐለው እንዴ ሐበረው ለረአዮም ለሀበው፣ እትሊ ወክድ እሊ ዒን ማይ ሰበት ትበደለት እሎም መሕገዞም ክምሰል ረሀ ሸርሐው። ነፈር ለጅነት ዐማር ማይ አሰይዳ ዘህረ ተአምራት፣ ኢትገንሬ መትነፈዓይት ናይላ ምን አቁርደት ለመጽእ ከህረበት ሰበት ገብአት፣ ዲብ አምዕላይ መናበረቶም እብ ዓመት ዲብ አከዶት ክድመት ማይ ህዬ እብ ፍንቲት መርሀዮ ክምሰል ገብአት እሎም እንዴ ሐበረት፣ ስካን ዐድ መልክ፣ አዋልድ በህለት አዋድ ወደረብ ማይ ጽሩይ እግል ልስተው ክምሰል ቀድረው ሐበረት። ምን ልጃን ደገጊት አሰይደ አርሄት ኬር እብ ጀህተ፣ ራክባሙ ለህለው በክት አተላላይ እግል ልህለሉ እብ ዋጅብ ክምሰል ልትነፍዖ ቡ እንዴ አከደት፣ ለበራምጅ እግል ልትዐወት ለከድመው ጀሀት ኩሎም ሐመደት። መሕበር ወጠን አዋልድ አንሳት ኤረትርያ ዲብ መዲነት ባረንቱ እግል መደት ስስ ወርሕ ነሲጅ ለአድረሰየን 15 ዓይላት ለረፍዐ አንሳት ደሐረያ። ሀደፍለ እብ ፍዕል ወነዘር ለተለ ተእሂል ለአንሳት እበ እለን ከስበያ ምህነት ዔማት እተይ እንዴ አድመነያ መናበረተን እግል አጥፍሐ ክምሰልቱ መስኡለት መሕበር ወጠን አዋልድ አንሳት ኤረትርያ አቅሊም ጋሽ ባርከ አሰይደ ይሕደገ ዮሐንስ ሐበረት። ዲበ ፈረዕ መመቅርሓይት ተእሂል አሰይደ ምንያ ጋሼ ምን ጀህታ ለደርሰያ በህለት፣ እብ ጀህታ ለደርሰያ እበ እሉ ከስበያ እምር በክት ሽቅል እንዴ ከልቀያ ረሐን እግል ልቅደራ ወእግል ብዕዳት መሰል ሰኔት እግል ልግበአ ክምሰል ልሰአያ ሸርሐት። ርኢሰት መሕበር ወጠን አዋልድ አንሳት ኤረትርያ አሰይደ ተኽአ ተስፋሚካኤል ወሓክም አቅሊም ጋሽ ባርከ ሰፊር መሕሙድ ዐሊ ሕሩይ እተ አስመዐወ ከሊመት፣ ለደርሰያ መናበረተን እግል ለአስንያ ዲበ ወድያሁ ጅህድ ወነስአሁ መባደራት መዓወነት ክለን ጀሀት እግል ኢትትፈንተየን አትፋቀደው። ለደርሰያ አህምየት ተእሂል እንዴ ሸርሐያ፣ እበ ከስበያሀ ምህነት መናበረት እግል ሳይረ መዳላየን እንዴ አከደያ፣ ሰዳየት መሕበር ወእዳረት እግል ኢትትፈንተየን ተሐሰበያ። ሓይሳም ሙተቅብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም። ምን አክባር ካርጅ አርጀንቲና። ሕኩመት አርጀንቲና እትለ ሳምን በህለት ረቀም ቅያስ ለጸብጠ ቅያስ ሐማይም ኮቪድ 19 ሰበት ሰጀለ፣ ካፍፍ ለዐለ መንዕ ሐረካት ወመትረያም መሕበራይ እብ ሐዲስ ቀረረቱ። ተፋሲሉ ምን ስሌማን ዑስማን ዐቤ። ሳምን ረቅም ቅያስ ለጸብጠ ቅያስ ሐማይም ኮቪድ 19 ሰበት ሰጀለ፣ ካፍፍ ለዐለ መንዕ ሐረከት ወመትራያም መሕበራይ እብ ሐዲስ ቀረረቱ። እግል ኖሱ ኮቪድ 19 ራክቡ ለጸንሐ ረኢስ አልቤርቶ ፌርናንዴዝ ዲበ ሀበዩ ሸርሕ፣ እት መዲነት ቦይንስ አይረስ ወድዋራ መንዕ ሐረከት ወመሕበራይ መትራያም እግል ልግባእ ቀርር ዲብ ሀላ፣ መዳርስ እግል ልደበእ አዋምር ሓለፈ። እት አርጀንቲና፣ ዲብ 13 አፕሪል አስክ እለ ለትወቀለ ክምሰልቱ ለትሸረሐ፣ ዝያድ 27 አልፍ ቅያስ ሐማይም ሐዳይስ ክምሰል ሰጀላ ተቃሪር እት ለሐብሮ፣ ዲብ ዮም 14 አፕሪል ዝያድ 25 አልፍ ሐዳይስ ሐማይም ስጁላም ክም ዐለው ሐበረ። እትላ ሐቴ ምን ድወል ግብለት አሜሪካ ላታ ደውለት ብዝሔ ለኮሮና ቫይረስ ለረክበዮም ዝያድ 2.6 ሚልዮን ወለሞተው ህዬ ሐድ 59 አልፍ ባጽሕ ሀላ። እሊ ክእነ ዲብ እንቱ፣ ሀይአት አምን ብራዚል ውላድ ዐድ ላቶም ህኑድ ቀይሒት ዲበ ነብሮ እቱ ድዋራት አማዞን ዲብ ፊራሮ ፍድኢት ኮቪድ 19 ሻርኮ ለህለው ሰብ መቅደረት ዓፍየት እብ ደሀብ እግል ልትደፈዖ ክምሰል ጠልበው ለትቀደመት ሸክወት ተሕቂቅ ወዱ እተ ክምሰል ህለው ሸርሐው። እምበል እሊ፣ እግሎም እግል ትትሀየብ ለዳሌት ፍድኢት ዲብ መዓላ እንዴ ኢትውዕል፣ እብ ግሩሽ ዲብ ዐዳጋ ትትዘበ ክምሰል ህሌት ትትቀደም ለህሌት ሸክወት ተሕቂቅ ገብእ እተ ክምሰል ሀላ ልትሐበር። እዳረት ድርኢት ጆ ባይደን እብ ህጁም ሳይበር ወመትአታታይ ዲብ ሕርያን ረአሰት ዐዱ ዲብ ሻክየቶም ሰብ ሰልጠት ወሸሪከት ሩስያ መንዕ ሐዲስ ቀረረት። ለምንዓም ለህለው 32 ነፈር መአሰሳት ሩስያ፣ ዲበ ሐልፈት ሰነት እት ሕርያን አምሪከ ወእት አምሪከ ገብእ ለጸንሐ ህጁማት ሳይበር እዴ ክም ዐለት እሎም እስባት ክም ቦም እዳረት ጆ ባይደን ሻርሕ ህሌት። እሊ ክእነ ዲብ እንቱ፣ እዳረት ርኢስ ባይደን ምስለ ቀድየት እባ ትገይስ ሸክወት 10 ዲፕሎማሲን ሩስያ ምን ዐዳ እግል ትዳግን ክምሰል ቀረረት ማለ 15 አብሪል ሐበረት። ለሸክወት ለነክረት ወምስዳር ለሳቀት ሕኩመት ሩስያ፣ ምስለ ለትገይስ ለተይለቱ በሊስ ክም ተህይብ ሻርሐት ህሌት። እብል ህዬ፣ ፈርግ ዲፕሎማሲ ክለ ለደውለት እግል ልርሐብ ክምሰል ቀድር ምን አዜሁ ሕቡር ህለ። ርኢስ ውዛራእ ጃፓን ዮሺሂደ ሱጋ ዲብ አምሪካ ዝያረት ሽቅል እግል ሊዴ ማለ 15 አብሪል መዲነት ዋሽንግተን አተ። ወዚር ሱጋ ምስል ርኢስ አምሪካ እንደ መሕበረ ዲብ ጠወረት ዕላቀት ዲፕሎማስየት ወእቅትሳድ ወዐስከርየት ለረከዘ ህድግ እግል ሊዴ ክምሰልቱ ሽሩሕ ሀለ። እብሊ ህዬ፣ ርኢስ ባይደን ዲብ ሰልጠት ምን መጽአ፣ እግል ሰልፍ ኢነት ሜርሓይ ደውለት ምስሉ ህድግ ዱቅሪ እግል ሊዴ ክምሰልቱ ተአመረ። ቀድየት ምፍጋር ጸሓይ፣ በሐር ቻይና ወጀዚረት ታይዋንመ ገሌ ምነ ልትሀደግ እቱ አጄንዳት ክምሰልቱ ሕቡር ሀለ። እብሊ ህዬ፣ ህድግ ክልኦት ለሜርሐት ዲብ ቻይና ተእሲር እግል ለህሌ እሉ ክምሰል ቀድር መሐልሊን ሲያሰት ለሐብሮ ህለው። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀለ፣ እዘ ተብዕድ በራምጅነ እግል ንሕለፍ ቱ።